ܫܠܡܐ ܠܘܟܘܢ ܝܠܘܦ̈ܐ، ܐܢܐ ܡܠܦܢܐ ܝܘܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11ܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܡܪܟܒ̈ܐ، ܘܟܡܐ ܐܕܫ̈ܐ ܕܡܪܟܒ̈ܐ ܕܐܝܬ ܗܘܐ ܠܢ، ܐܡܝܪܢ ܡܪܟܒ̈ܐ ܐܝܘܢܝ̈ܐ، ܡܪܟܒ̈ܐ ܬܚܬܝ̈ܐ، ܘܗܪ ܗܕܟ ܝܕܥ ܗܘܐ ܠܢ ܐܝܘܢ̈ܐ ܚܕܢܝܐ ܕܢܬܪܐ، ܕܐܟܝ ܫܡܗܚ ܠܗܝ، ܕܝܗܘܐ ܬܪܝ ܐܕܫ̈ܐ، ܟܬܝܘܢ̈ܐ ܘܐܢܝܘܢ̈ܐ. ܘܝܕܥ ܠܢ ܕܐܟܝ ܒܫܡܗܚ ܠܗܝ. ܕܪܫܐ ܕܐܕܝܘܡ ܝܠܗ ܗܪ ܒܘܬ ܟܬܒܬܐ ܕܚܫܠܝܬ̈ܐ ܟܝܡܝܝ̈ܐ ܕܡܪܟܒ̈ܐ ܐܝܘܢܝ̈ܐ ܕܝܠܗ ܬܪܝܨܐ ܡܢ ܬܪܝ ܢܬܪ̈ܐ ܐܘ ܝܬܝܪ. ܒܘܬ ܐܗܐ، ܚܕ ܣܘܪܓܕܐ ܐܝܬܠܢ ܪܒܐ ܝܠܗ مهم، ܓܘ ܕܪܫܐ ܕܥܒܝܪܐ ܠܐ ܡܕܟܪܢ ܗܘܐ ܠܗ ܐܠܘܟܘܢ، ܣܘܪܓܕܐ ܕܚܕ ܕܝܠܗ ܒܘܬ ܐܝܘܢ̈ܐ ܚܕܢܝܐ ܕܢܬܪܐ. ܕܐܟܝ ܟܠ ܚܕ ܐܝܬܠܗ ܚܫܠܬܐ ܡܢ ܫܡܗܬܐ. ܘܗܪ ܗܕܟ طلاب ܐܝܬܠܢ نهاية ܕܟܬܒܐ ܕܝܢ ܕܨܦܐ ܕ11، ܐܝܬܠܢ، ܚܫܒܬܝ ܦܐܬܐ ܕ189 ܘ190 ܐܝܬܠܢ ܚܕܟܡܐ ܚܫܠܝܬ̈ܐ ܘܫܡܢ̈ܐ ܕܐܣܛܘܟܣ̈ܐ ܚܕܢܝܐ ܕܢܬܪܐ، ܘܗܪ ܗܕܟ ܐܝܬܠܢ ܐܣܛܘܟܣ̈ܐ ܣܓܝܐܢܝ̈ܐ ܕܢܬܪܐ. لازم ܕܪܫܚ ܠܗ ܐܢܐ، لازم ܚܦܨܚ ܠܗ ܐܢܐ، ܝܠܦܚ ܠܗ ܐܝܟ ܫܡܢ، ܩܕ ܐܢܐ ܡܨܢ ܟܬܒܢ ܠܝ ܚܫܠܝܬ̈ܐ ܟܝܡܝܝ̈ܐ. ܒܘܬ ܐܗܐ ܕܪܣܐ ܕܬܪܝ ܕܐܕܝܘܡ ܝܠܗ ܒܘܬ ܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ. ܗܠ ܕܝܫܩܠ ܗܘܐ ܠܢ ܡܪܟܒ̈ܐ ܐܘ ܐܝܘܢ̈ܐ ܚܕܢܝܐ ܕܢܬܪܐ، ܝܕܥ ܠܢ ܡܢ ܟܡܐ ܐܕܫ̈ܐ ܝܠܗ ܬܪܝܨܐ، ܗܕܝܐ ܒܬ ܐܬܚ ܫܩܠܚ ܡܘ ܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ، ܚܙܚ ܕܐܟܝ ܝܠܗܝ ܘܕܐܟܝ ܡܨܚ ܫܡܗܚ ܠܗܝ ܘܡܘܕܝ ܐܘܪ̈ܚܬܐ ܐܝܬܠܢ ܩܐ ܫܡܗܬܐ ܕܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ ܘܕܐܟܝ ܬܪܨܝ ܠܝ. ܐܝ ܓܗ ܪܒܐ مهم ܝܠܗ ܕܐܟܝ ܡܬܪܨܢ ܠܝ ܡܪܟܒܐ ܟܝܡܝܝܐ ܬܪܝܢܝܐ ܘܗܪ ܗܕܟ ܕܐܟܝ ܫܡܗܢ ܠܝ. تمام؟ ܒܘܬ ܐܗܐ ܒܬ ܐܬܚ ܡܫܪܚ ܫܩܠܚ ܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ. ܩܡ ܕܪܫܐ ܕܥܒܝܪܐ ܐܡܝܪ ܗܘܐ ܠܢ ܐܠܘܟܘܢ ܝܠܗ ܡܪܟܒܐ ܬܪܨܝ ܡܢ ܬܪܝ ܢܬܪ̈ܐ ܐܘ ܝܬܝܪ، ܝܠܗ ܐܣܝܪܐ ܟܝܡܝܐܝܬ. ܐܢܝ ܡܪܟܒ̈ܐ ܦܝܫܝ ܩܪܝܐ ܡܘ؟ ܡܪܟܒ̈ܐ ܟܝܡܝܝ̈ܐ. ܒܣ ܐܢ ܩܪܚ ܠܗ ܐܝܘܢܝ̈ܐ، ܐܟܐ ܪܒܐ مهم ܝܠܗ، ܐܝܘܢܝ̈ܐ ܝܠܗ ܬܪܝܨܐ ܡܢ ܟܬܝܘܢ ܘܐܢܝܘܢ. ܐܟܐ ܪܒܐ ܡܬܠܢ ܐܝܬܠܢ ܬܪܝ ܐܕܫ̈ܐ ܕܡܪܟܒ̈ܐ، ܡܪܟܒܐ ܐܝܘܢܝܐ ܘܡܪܟܒܐ ܕܟܬܝܐ. ܡܪܟܒܐ ܐܝܘܢܝܐ ܝܠܗ ܬܪܝܨܐ ܡܢ ܟܬܝܘܢ ܐܢܝܘܢ، ܠܐ ܦܠܙ ܦܠܙ، ܕܐܟܝ ܕܟܪܝܬܘܢ ܕܐܡܝܪ ܗܘܐ ܠܝ ܐܠܘܟܘܢ. ܛܘܦܣܐ ܐܝܬܠܢ ܪܒܐ ܛܘܦܣܐ ܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ، ܐܝܟ ܡܦܠܚܚ ܠܗ ܝܘܡܐܝܬ ܐܡܝܪܝ ܐܠܘܟܘܢ ܡܠܚܐ ܕܬܘܪܣܝܐ ܕܝܠܗ NaCl، ܐܘ ܐܘܟܣܝܕ ܕܐܠܘܡܝܢܝܘܡ، ܐܘܦ ܝܠܗ ܡܪܟܒܐ ܝܠܗ ܬܪܝܨܐ ܡܢ ܬܪܝ ܐܝܘܢ̈ܐ، ܟܬܝܘܢ ܘܐܢܝܘܢ. ܐܘܪܚܐ ܕܟܬܒܬܐ ܕܚܫܠܬܐ ܕܡܪܟܒ̈ܐ ܟܝܡܝܝ̈ܐ ܐܝܘܢܝ̈ܐ ܬܪܝܢܝ̈ܐ. ܐܘܪܚܐ ܕܟܬܒܬܐ ܕܚܫܠܬܐ، طلاب، لازم ܗܘܝܬܘܢ ܗܫܝܪ ܘܡܫܡܥܝܬܘܢ ܨܦܝܝ ܠܐܟܐ ܕܐܟܝ ܐܢܐ ܡܨܢ ܟܬܒܢ ܠܝ ܚܫܠܬܐ ܕܚܕ ܡܪܟܒܐ ܟܝܡܝܝܐ. ܕܐܟܝ ܡܨܢ ܟܬܒܢ ܠܝ؟ لازم ܗܘܐ ܠܝ ܚܕ ܪܝܙܐ، ܚܕ قانون، ܚܕ ܐܘܪܚܐ ܩܕ ܟܬܒܢ ܠܗ. ܡܘܕܝ ܐܘܪܚܐ ܝܠܗ؟ طلاب، دائما، دائما ܡܫܪܚ ܟܬܒܚ ܟܬܝܘܢ ܡܢ ܣܡܠܝܐ ܕܝܢ. ܐܣܛܘܟܣܐ ܕܟܬܝܘܢ ܟܬܒܚ ܠܗ ܡܢ ܣܡܠܝܐ، ܚܪܬܐ ܡܫܪܚ ܟܬܒܬܐ ܕܐܣܛܘܟܣܐ ܕܐܢܝܘܢ ܝܡܝܢܝܐ. ܕܐܟܝ ܡܫܪܚ؟ ܟܬܒܬܐ ܕܐܣܛܘܟܣܐ ܕܟܬܝܘܢ ܣܡܠܝܐ، ܗܪ ܗܕܟ ܐܣܛܘܟܣܐ ܕܐܢܝܘܢ ܝܡܝܢܝܐ. ܟܛܘܦܣܐ ܐܢܐ ممكن ܝܗܒܠ ܠܝ ܛܘܦܣܐ، ܐܡܪܝ ܫܘܐܠܐ، ܐܢܐ ܒܥܝܢ ܟܬܒܬ ܠܝ ܚܫܠܬܐ ܕܚܕ ܡܪܟܒܐ ܝܠܗ ܬܪܝܨܬܐ ܡܢ ܕܐܢܐ ܬܪܝ ܐܣܛܘܟܣ̈ܐ. ܚܕ ܡܢ ܐܣܛܘܟܣ̈ܐ ܝܠܗ ܟܛܘܦܣܐ ܐܝܬܠܢ ܐܚܪ ܐܚܢܢ ܡܨܚ ܡܦܠܚܚ ܡܠܚܐ، ܝܠܗ ܡܘ؟ ܝܠܗ Na، ܣܝܘܡܐ ܚܕ. ܐܣܛܘܟܣܐ ܐܚܪܢܐ ܝܠܗ Cl، ܓܠܘܙܐ ܚܕ. ܡܘ ܛܠܒܐ ܡܢܝ طلاب؟ ܛܠܒܐ ܡܢܝ ܟܬܒ ܠܝ ܚܫܠܬܐ ܕܐܗܐ ܡܪܟܒܐ. ܐܢܐ ܩܕ ܐܬܢ ܟܬܒܢ ܠܝ ܚܫܠܬܐ ܕܐܗܐ ܡܪܟܒܐ، لازم ܒܬܪ ܐܘܪܚܐ ܕܐܝܬܠܝ ܠܐ ܩܘܠ ܓܢܝ ܐܝܟ ܕܒܥܝܢ ܐܢܐ ܟܬܒܢ ܠܗ، ܟܬܒܢ ܟܬܝܘܢ ܐܢܝܘܢ، ܠܐ. لازم ܐܙܠܢ ܒܬܪ ܕܗܘ ܩܢܘܢܐ ܕܐܝܬܠܝ. ܩܢܘܢܐ ܕܝܗ ܡܐ ܝܠܗ ܒܐܡܪܐ؟ دائما، دائما طلاب، ܟܬܒܚ ܐܘ ܕܝܠܗ ܟܬܝܘܢ ܠܣܡܠܝܐ ܕܝܗ. ܐܝܢܝ ܠܟܬܝܘܢ؟ ܗܘ ܚܙܝܐ ܐܘ ܫܚܘܢܬܐ ܣܝܘܡܬܐ، ܒܐܬܢ ܟܬܒܢ ܠܗ ܠܐܝܟܐ؟ ܠܣܡܠܝܐ ܕܝܗ. ܘܐܢܝܘܢ ܟܬܒܢ ܠܗ ܠܐܝܟܐ؟ ܠܝܡܝܢܝܐ ܕܝܗ. ܐܟܐ ܐܝܬܠܢ ܫܚܘܢܬܐ ܣܝܘܡܬܐ ܚܕ، ܐܘܐ ܓܠܘܙܐ ܚܕ. طلاب، ܐܚܢܢ ܥܕܢܐ ܕܟܬܒܚ ܚܫܠܝܬ̈ܐ ܟܝܡܝܝ̈ܐ، ܐܝܬܠܢ ܐܘܪܚܐ ܩܐ ܕܐܗܐ ܫܘܠܐ. ܐܘܪܚܐ ܕܝܢ ܡܐ ܝܠܗ؟ ܐܢܐ ܡܨܢ ܘܐܢܐ ܒܘܫ ܙܥܘܪܬܐ ܩܕ ܒܘܫ ܡܨܚ ܟܬܒܚ ܠܗ، ܡܩܣܡܢ ܠܗ ܐܠܢ. ܐܝܬܠܢ ܡܢܢ ܟܬܒܚ ܟܬܝܘܢ ܠܝܡܝ ܣܡܠܝܐ ܘܐܢܝܘܢ ܠܝܡܝܢܝܐ. ܫܚܘܢܬܐ ܕܐܘܐ ܝܠܗ ܟܡܐ؟ ܝܠܗ ܣܝܘܡܐ ܚܕ، ܘܫܚܘܢܬܐ ܕܐܘܐ ܝܠܗ ܟܡܐ؟ ܓܠܘܙܐ ܚܕ. طلاب، ܐܢ ܬܟܪܝܬܘܢ ܐܡܝܪܢ لازم ܗܘܝ ܐܘ ܡܪܟܒܐ ܬܪܨܝ ܠܝ ܗܘ ܬܪܝܨܐ ܐܣܪ̈ܐ ܟܝܡܝܝ̈ܐ. ܝܥܢܝ ܕܐܟܝ ܗܘܐ؟ ܟܘܢܫܐ، ܡܨܚ ܩܪܚ ܠܗ ܪܒܐ مهم، ܟܘܢܫܐ ܕܫܚܘܢܝܬ̈ܐ ܕܐܢ ܐܣܛܘܟܣ̈ܐ ܕܝܠܗ ܬܪܝܨܐ ܡܢܗ ܐܗܐ ܡܪܟܒܐ ܠܙܡ ܫܘܐ ܣܝܦܪ ܗܘܝ ܕܩܘܠܐ. ܗܘܝ ܕܐܟܝ؟ ܗܘܝ ܕܩܘܠܐ. ܐܝܡܢ ܐܬܢ ܡܬܢ ܒܠܐ طلاب، ܫܚܘܢܬܐ ܕܗܘ ܝܠܗ ܣܝܘܡܬܐ ܚܕ، ܫܚܘܢܬܐ ܕܗܘ ܝܠܗ ܓܠܘܣܬܐ ܚܕ. ܠܐ ܝܠܗ؟ ܓܘ ܕܐܗܐ ܡܢܕܝ ܝܠܗ ܕܩܘܠܐ، ܚܕ ܣܝܘܡܐ ܝܬܝܪ ܓܠܘܙܐ ܚܕ، ܫܘܐ ܣܝܦܪ. ܐܝܡܢ ܕܝܠܗ ܣܝܦܪ ܡܐ ܒܥܒܕܚ؟ ܚܕ ܪܫܐ ܡܚܕܢܐܝܬ ܒܫܝܦܚ ܠܗ ܫܚܘܢܝ̈ܬܐ ܘܡܨܠܚ ܠܗܝ ܢܬܪ̈ܐ ܐܣܛܘܟܣ̈ܐ ܐܝܟ ܕܝܗܘܐ. ܡܘ ܝܠܗ؟ ܣܒܒ ܣܝܘܡܐ ܚܕ ܝܬܝܪ ܓܠܘܙܐ ܚܕ ܗܘܠܗ ܗܘܝܐ ܣܝܦܪ. ܐܝܡܢ ܕܝܠܗ ܗܘܝܐ ܣܝܦܪ، ܓܘܒܐ ܒܨܠܐ ܠܢ NaCl. ܚܙܘ ܐܘܐ ܟܬܒܠܢ ܚܫܠܬܐ ܕܐܘ ܡܪܟܒܐ ܐܝܘܢܝܐ ܕܝܠܗ ܬܪܝܨܐ ܡܢ ܬܪܝܢ ܐܝܘܢ̈ܐ. ܡܘܕܝ ܗܘܐ ܐܝܘܢܐ ܕܝܢ؟ ܨܘܕܝܘܡ. ܡܘ ܗܘܐ ܐܝܘܢܐ ܐܚܪܢܐ؟ ܟܠܘܪ. ܐܚܢܢ ܐܝܬܐ ܠܢ ܡܘ ܟܬܒܠܢ؟ ܟܬܒܠܢ طلاب ܚܫܠܬܐ ܕܐܗܐ ܡܪܟܒܐ ܕܝܠܗ ܬܪܝܨܐ ܡܢ ܡܘ؟ ܡܢ ܐܝܘܢܐ ܓܠܘܙܐ ܕܝܠܗ ܟܠܘܪ ܘܐܝܘܢܐ ܣܝܘܡܐ ܕܝܠܗ ܡܘ؟ ܨܘܕܝܘܡ. ܡܝܬܢ ܚܕ ܛܘܦܣܐ ܐܚܪܢܐ، ܐܝܟ ܐܘ ܐܚܪܢܐ ܕܝܠܗ ܡܕܟܘܪ ܠܝ، ܐܘܟܣܝܓܝܢ ܘܗܪ ܗܕܟ ܡܘ؟ ܐܠܘܡܝܢܝܘܡ. ܐܘܟܣܝܓܝܢ، ܐܣܛܘܟܣܐ ܕܝܢ ܐܘ ܬܪܝ، ܐܘܐ ܝܗܘܐ ܫܘܐܠ ܕܚܕ، ܐܘܐ ܝܠܗ ܫܘܐܠ ܬܪܝ، ܐܘܟܣܝܓܝܢ، ܓܠܘܙܐ ܬܪܝ ܘܐܠܘܡܝܢܝܘܡ. ܐܚܢܢ ܐܝܬ ܫܚܘܢܬܐ ܕܝܠܗ ܟܡܐ؟ ܣܝܘܡܐ ܬܠܬܐ، ܣܒܒ ܢܦܠ ܓܘ ܝܠܐ 13. ܐܘܐ ܓܠܘܙܐ ܬܪܝ ܢܦܠ ܓܘ ܝܠܐ ܕ16، ܝܠܗ ܩܢܝܢܐ ܬܪܝ ܐܠܟܬܪܘܢ، ܡܥܢܝܐ ܕܣܢܝܩܐ ܠܬܪܝ ܐܠܟܬܪܘܢ ܦܝܫܐ ܓܠܘܙܐ ܬܪܝ. ܐܘ ܐܚܪܢܐ ܐܝܬ ܠܗ ܬܠܬܐ ܐܠܟܬܪܘܢ، ܬܠܬܢܐ ܒܝܗܒܠ ܦܝܫܐ ܟܡܐ؟ ܣܝܘܡܐ ܬܠܬܐ. ܐܘܐ ܕܛܠܩ ܝܠܗ ܣܝܘܡܐ ܕܐܟܝ ܕܐܡܪ ܗܘܐ ܠܢ. ܐܘܐ ܕܩܢܐ ܝܠܗ ܡܘ؟ ܝܠܗ ܓܠܘܙܐ. ܩܕ ܐܢܐ ܐܬܢ ܡܪܬܒܢ ܠܝ ܐܘܐ ܡܪܟܒܐ ܕܐܝܬ ܓܘ ܕܝܗ ܐܢܐ ܬܪܝܢ ܐܝܘܢ̈ܐ، ܠܙܡ ܐܙܠܢ ܒܬܪ ܩܢܘܢܐ ܕܝܗ. ܩܢܘܢܐ ܕܝܗ ܡܐ ܝܠܗ؟ ܡܫܪܢ. ܚܙܘ ܠܐܟܐ طلاب، ܡܫܪܢ ܟܕ ܐܝܘܢ ܡܬܢ ܠܗ ܣܡܠܝܐ ܕܝܗ ܐܢܝܘܢ ܝܡܝܢܝܐ. ܐܝܢܝ ܝܠܗ ܐܢܝܘܢ؟ ܫܚܘܢܬܐ ܓܠܘܣܬܐ. ܐܝܢܝ ܝܠܗ ܟܕ ܐܝܘܢ؟ ܫܚܘܢܬܐ ܣܝܘܡܬܐ. ܡܫܪܢ. ܐܝܢܝ ܝܠܗ ܐܢܝܘܢ؟ ܐܘܟܣܝܓܝܢ. ܐܢܐ ܠܐ ܒܥܝܢ ܡܬܢ ܠܗ ܝܡܝܢܝܐ. ܐܝܢܝ ܝܠܗ ܟܕ ܐܝܘܢ؟ ܐܠܘܡܝܢܝܘܡ، ܒܥܝܢ ܡܬܢ ܠܗ ܣܡܠܝܐ. ܒܬ ܐܬܢ ܡܨܠܢ ܠܗ ܐܠܘܡܝܢܝܘܡ ܡܢ ܫܚܘܢܬܐ ܕܝܗ، ܣܝܘܡܐ ܬܠܬܐ. ܒܬ ܐܬܢ ܡܬܢ ܠܗ ܓܘܬܐ ܕܝܗ ܡܘ؟ ܐܢܝܘܢ ܡܢ ܫܚܘܢܬܐ ܕܝܗ ܓܠܘܣܬܐ. طلاب، ܐܢܐ ܡܘ ܐܡܪܝ؟ ܐܡܪܝ ܐܢ ܬܪܨ ܠܝ ܡܪܟܒܐ ܟܝܡܝܝܐ، ܠܙܡ ܗܘܐ ܕܩܘܠܐ ܟܝܡܝܐܝܬ. ܐܪܐ، ܐܘܐ ܕܩܘܠܐ ܝܠܗ ܝܢ ܠܐ؟ ܐܢܐ ܡܐܝܟܐ ܒܝܢ ܝܠܗ ܕܩܘܠܐ ܝܢ ܠܐ؟ طلاب، ܗܫܝܪ ܗܘܚ، ܠܙܡ ܥܒܕܢ ܚܕ ܟܘܢܫܐ ܒܝܢ ܫܚܘܢܝ̈ܬܐ ܣܝܘܡܐ ܘܓܠܘܙܐ ܕܟܕ ܐܝܘܢ ܘܐܢܝܘܢ ܕܐܝܬ ܠܝ. ܐܢ ܫܘܝ ܣܝܦܪ، ܒܫܝܦܢ ܠܗ، ܟܬܒܢ ܠܗ ܡܪܟܒܐ ܕܝܗ. ܐܢ ܠܐ ܫܘܝ ܣܝܦܪ، ܠܙܡ ܥܒܕܢ ܠܗ ܣܝܦܪ ܘܚܪܬܐ ܫܚܘܢܝ̈ܬܐ ܫܝܦܢ ܠܗ. ܐܢ ܐܝܬ ܠܝ ܡܢܝܢܐ ܬܚܬܝܐ، ܡܢܝܢܐ ܬܚܬܝܐ ܝܥܢܝ ܡܘ ܝܠܗ؟ ܐܢܐ ܝܠܗ طلاب. ܐܢܐ ܦܝܫܝ ܩܪܝܒ ܡܢܝܢܐ ܬܚܬܝܐ، ܐܢܐ ܕܪܫ ܐܣܛܘܟܣܐ ܦܝܫܝ ܩܪܝܒ ܡܢܝܢܐ ܕܫܚܘܢܝ̈ܬܐ. تمام؟ ܘܐܢܐ ܕܢܦܠܝ ܩܡ ܐܣܛܘܟܣܐ ܐܚܢܢ ܝܕܥܚ ܠܗ ܝܠܗ ܡܢܝܢܐ ܕܡܘܠܛ. ܒܬ ܐܬܢ ܡܦܠܚܢ ܠܗ ܐܗܐ ܣܝܘܡܐ ܬܠܬܐ ܝܬܝܪ ܓܠܘܙܐ ܬܠܬܐ. ܒܬ ܐܬܢ طلاب ܐܟܐ ܟܬܒܢ ܠܗ ܚܪܬܐ ܒܫܝܦܢ ܠܗ، ܐܝܬ ܠܝ ܣܝܘܡܐ ܬܠܬܐ. ܥܒܕܚ ܠܗ ܟܘܢܫܐ ܡܢ ܓܠܘܙܐ ܬܪܝ، ܠܙܡ ܗܘܐ ܣܝܦܪ. ܗܘܝܐ ܝܠܗ ܣܝܦܪ ܐܟܐ؟ ܠܐ. ܗܘܝܐ ܝܠܗ ܟܡܐ؟ ܗܘܝܐ ܝܠܗ ܣܝܘܡܐ ܚܕ. ܡܢ ܗܕܟ ܠܐ ܒܪܝܐ ܐܗܐ ܡܪܟܒܐ ܟܘܢܫܐ ܫܚܘܢܝ̈ܬܐ ܕܝܗ ܦܝܫܝ ܣܝܘܡܐ ܚܕ. ܠܙܡ ܦܝܫܝ ܡܘ؟ ܣܝܦܪ. ܐܚܢܢ ܡܐ ܒܥܒܕܚ ܩܕ ܦܝܫܝ ܣܝܦܪ طلاب؟ ܐܝ ܐܘܪܚܐ ܪܒܐ مهم ܝܠܗ، ܒܡܬܚ ܫܚܘܢܬܐ ܕܗܘ ܓܠܘܙܐ ܒܥܒܕܚ ܠܗ ܦܚܠܬܐ ܠܐ ܫܚܘܢܬܐ، ܐܠܐ ܪܩܡܐ ܕܗܘ ܓܠܘܙܐ. ܐܚܟܝ ܪܩܡܐ، ܠܐ ܡܢ ܫܚܘܢܬܐ. ܪܩܡܐ ܕܗܘ ܓܠܘܙܐ ܒܥܒܕܢ ܠܗ ܬܚܬܝܐ ܩܐ ܟܕ ܐܝܘܢ، ܘܪܩܡܐ ܕܟܕ ܐܝܘܢ ܒܥܒܕܢ ܠܗ ܬܚܬܝܐ ܩܐ ܐܝܢܝ؟ ܩܐ ܐܢܝܘܢ. تمام؟ ܚܕ ܒܝܢ ܕܚܕ ܥܝܕܢ ܠܗ. ܡܢܝܢܐ ܕܐܢܝܘܢ ܒܝܗܒܢ ܠܗ ܩܐ ܬܚܬܝܐ ܕܟܕ ܐܝܘܢ، ܘܡܢܝܢܐ ܕܟܕ ܐܝܘܢ ܒܝܗܒܢ ܠܗ ܩܐ ܬܚܬܝܐ ܕܐܢܝܘܢ، ܒܠܚܘܕ ܡܢܝܢܐ، ܐܠܐ ܠܐ ܡܢ ܫܚܘܢܬܐ. ܡܐ ܒܥܒܕܚ طلاب؟ ܚܕ ܐܘܪܚܐ ܣܢܝ، ܐܝ ܬܪܝ ܡܝܬܢ ܠܗ ܠܐܟܐ، ܐܝ ܬܠܬܐ ܡܝܬܢ ܠܗ ܐܟܐ. ܦܝܫܐ ܡܘ؟ ܦܝܫܐ Al. ܚܙܘ، ܬܪܝ ܣܝܘܡܐ ܬܠܬܐ، ܐܘܟܣܝܓܝܢ ܓܠܘܙܐ ܬܪܝ، ܡܘ ܠܝܬ ܠܗ؟ ܣܝܘܡܐ ܬܠܬܐ. ܒܬ ܐܬܢ ܡܐܟܕܢ ܚܙܚ ܐܪܐ، ܐܘܐ ܡܪܟܒܐ ܗܘܝܐ ܝܠܗ ܣܝܦܪ ܕܥܒܕ ܠܝ ܗܕܟܐ ܝܢ ܠܐ، ܕܩܠܐ ܝܠܗ ܟܝܡܝܐܝܬ ܝܢ ܠܐ. ܩܕ ܝܬܢ ܡܐ ܒܥܒܕܢ طلاب؟ ܐܘܐ ܡܢܝܢܐ ܒܥܒܕܢ ܠܗ ܒܘܬ ܕܐܘܐ. ܦܝܫܐ ܟܡܐ؟ ܣܝܘܡܐ ܬܪܝ. ܬܪܝ ܒܘܬ ܣܝܘܡܐ ܬܠܬܐ. ܝܬܝܪ. ܐܝܬܠܢ ܟܡܐ؟ ܐܘ ܡܢܝܢܐ ܘܬܢܝ ܒܘܬ ܕܐܘܐ. ܦܝܫܐ ܟܡܐ؟ ܬܠܬܐ ܒܘܬ ܓܠܘܙܐ ܬܪܝ. ܫܘܐ ܟܡܐ؟ ܕܐܬܚ لازم ܫܘܐ ܟܡܐ ܣܝܦܪ. ܬܪܝ ܒܘܬ ܣܝܘܡܐ ܬܠܬܐ، ܣܝܘܡܐ ܐܫܬܐ. ܝܬܝܪ. ܬܠܬܐ ܒܘܬ ܓܠܘܙܐ ܬܪܝ، ܓܠܘܙܐ ܐܫܬܐ. ܣܝܘܡܐ ܐܫܬܐ ܝܬܝܪ ܓܠܘܙܐ ܐܫܬܐ ܗܘܝܐ ܝܠܗ ܣܝܦܪ. ܐܝܡܢ ܕܗܘܝܐ ܝܠܗ ܣܝܦܪ، ܝܥܢܝ ܐܝܐ ܫܚܠܦܬܐ ܕܐܡܘܬܚ ܠܗ ܒܡܢܝܢܐ ܬܚܬܝܐ ܝܠܗ ܕܘܙ. ܐܝܡܢ ܕܝܠܗ ܕܘܙ، ܒܫܝܦܢ ܫܚܘܢܝܬܐ ܛܠܐ ܘܒܡܨܠܢ ܐܚܟܝ ܐܣܛܘܟܣ̈ܐ ܡܢ ܬܚܬܝܐ ܕܝܗܝ. طلاب، ܝܥܢܝ ܚܕ ܡܥܝܪܢܘܬܐ ܠܐܟܐ. ܐܢ ܗܘܐ ܠܗ ܘܬܚܬܝܐ ܕܝܗ ܗܘܐ ܚܕ، ܠܐ ܝܠܗ ܕܥܝ ܕܟܬܒܢ ܠܗ. ܣܒܒ ܐܝܡܢ ܕܠܐ ܝܘܚ ܟܬܒܐ ܠܗ ܡܥܢܝܐ ܕܝܗ ܝܠܗ ܚܕ. ܘܐܢ ܝܠܗ ܚܕ ܙܐ، ممكن ܝܠܗ ܕܠܐ ܟܬܒܚ ܠܗ ܩܐ ܛܘܦܣܐ ܐܝܟ NaCl. ܚܙܘ NaCl ܡܥܢܝܐ ܕܝܗ ܟܘ ܡܢܝܢܐ ܬܚܬܝܐ ܠܝܬ ܠܝ، ܡܥܢܝܐ ܐܝܬ ܠܝ ܚܕ ܨܘܕܝܘܡ. ܟܘ ܡܢܝܢܐ ܬܚܬܝܐ ܠܝܬ ܠܝ ܟܣ ܟܠܘܪ، ܡܥܢܝܐ ܕܝܗ ܝܠܗ ܚܕ ܟܠܘܪ. ܡܢ ܗܕܟ ܐܢ ܗܘܐ ܚܕ، ܠܝܬ ܕܥܝ ܕܟܬܒܚ ܠܗ، ܒܣ ܐܢ ܗܘܐ ܙܘܕܐ ܠܚܕ، ܘܠܐ ܐܘ لازم ܝܠܗ ܕܟܬܒܚ ܠܗ. ܕܝܗ ܐܗܐ ܡܪܟܒܐ ܕܝܗ ܡܐ ܦܝܫܐ؟ ܦܝܫܐ Al ܬܪܝ، ܚܙܘ ܐܝ ܬܪܝ ܕܐܘܟܣܝܓܝܢ ܘO ܬܠܬܐ، ܐܝܟ ܕܝܠܗ ܡܘܕܟܪܐ ܠܝ ܓܘ ܫܘܪܝܐ. ܡܘ ܦܝܫܠܗ؟ ܦܝܫܠܗ ܐܗܐ ܫܟܠܐ ܕܡܪܟܒܐ ܕܝܗ. تمام، ܪܒܐ مهم ܝܠܗ ܐܝ ܕܐܘܬܢܐ. طلاب، ܚܕ ܡܢܕܝ ܐܚܪܢܐ ܙܐ ܡܨܚ ܕܐܟܝ ܒܫܡܗܚ ܠܗ ܡܪܟܒܐ ܐܝܘܢܝܐ ܬܪܝܢܝܐ. ܕܝ ܐܚܢܢ ܦܚܠܬܐ ܦܪܡ ܠܢ ܕܐܟܝ ܒܟܬܒܚ ܡܪܟܒܐ ܐܝܘܢܝܐ ܬܪܝܢܝܐ. ܦܪܡ ܠܢ ܡܫܪܚ ܣܡܠܝܐ ܟܬܝܘܢ، ܝܡܝܢܝܐ ܐܢܝܘܢ. ܐܢ ܗܘܝ ܫܚܘܢܝܬ̈ܐ ܕܬܪܘܝ ܫܘܝܐ، ܠܐ ܝܠܗ ܕܥܝ ܕܐܘܬܚ ܠܗ ܬܚܬܝܐ ܚܕ ܕܘܟܐ ܐܚܪܢܐ، ܩܒܠ ܒܫܝܦܚ ܠܗ ܘܡܨܠܚ ܠܗ ܐܝܟ ܕܝܠܗ ܡܪܟܒܐ ܕܝܢ. ܒܣ ܐܢ ܠܐ ܗܘܝ ܫܘܝܐ، لازم ܐܘܬܚ ܠܗ ܟܘܢܫܐ ܕܫܚܘܢܝܬ̈ܐ ܟܠܝܗܝ ܫܘܝܐ. ܕܐܟܝ ܒܐܘܬܚ ܠܗ؟ ܒܫܚܠܦܬܐ ܕܡܢܝܢܐ ܕܟܬܝܘܢ ܩܐ ܬܚܬܝܐ ܕܐܢܝܘܢ، ܘܡܢܝܢܐ ܕܐܢܝܘܢ ܩܐ ܬܚܬܝܐ ܕܟܬܝܘܢ. ܒܠܚܘܕ ܠܐ ܒܪܝܐ ܡܨܠܚ ܫܚܘܢܝܬ̈ܐ ܠܬܚܬ. ܓܠܘܙܐ ܐܘ ܣܝܘܡܐ، ܐܚܟܝ ܡܢܝܢܐ ܪܩܡܐ. ܐܚܟܝ ܪܩܡܐ ܕܐܟܝ ܕܡܘܦܠܚ ܠܢ. ܙܐ ܐܝܬ ܗܘܐ ܠܝ ܣܝܘܡܐ ܬܠܬܐ، ܒܣ ܐܢܐ ܐܚܟܝ ܬܠܬܐ ܡܘܨܠܐ ܠܝ. ܐܝܬ ܗܘܐ ܠܝ ܓܠܘܙܐ ܬܪܝ، ܐܚܟܝ ܬܪܝ ܡܘܨܠܐ ܠܝ. ܩܡܘ؟ ܩܐ ܬܪܝ ܒܘܬ ܣܝܘܡܐ ܬܠܬܐ، ܣܝܘܡܐ ܐܫܬܐ، ܝܬܝܪ، ܬܠܬܐ ܒܘܬ ܓܠܘܙܐ ܬܪܝ، ܓܠܘܙܐ ܐܫܬܐ. ܣܝܘܡܐ ܐܫܬܐ ܝܬܝܪ ܓܠܘܙܐ ܐܫܬܐ، ܦܝܫܠܗ ܡܘ؟ ܣܝܦܪ. ܝܥܢܝ ܡܗܘܐ ܠܝ ܚܕ ܡܪܟܒܐ، ܡܬܪܣܢ ܠܝ ܚܕ ܡܪܟܒܐ ܬܪܝܢܝܐ. ܡܬܪܣ ܠܝ ܡܘ؟ ܡܬܪܣ ܠܝ ܡܪܟܒܐ ܬܪܝܢܝܐ. ܕܐܬܢ ܗܕܝܐ ܫܡܗܢ ܐܗܐ ܡܪܟܒܐ ܬܪܝܢܝܐ. ܡܘ ܒܐܘܬܢ؟ ܒܫܡܗܢ ܐܗܐ ܡܪܟܒܐ ܬܪܝܢܝܐ. ܫܡܗܬܐ ܕܡܪܟܒܐ ܐܝܘܢܝܐ ܬܪܝܢܝܐ ܪܒܐ مهم ܝܠܗ ܘܣܢܝܝ ܝܠܗ، ܟܐ ܡܢܕܝ ܠܐ ܒܥܝܐ ܠܗ، ܝܠܗ ܗܦܟܐ ܕܟܬܒܬܐ ܕܡܪܟܒܐ ܐܝܘܢܝܐ. ܐܢ ܬܟܪܝܬܘܢ ܡܪܟܒܐ ܐܝܘܢܝܐ ܕܐܟܝ ܟܬܒܚ ܗܘܐ ܠܗ؟ ܡܫܪܚ ܗܘܐ ܒܣܡܠܝܐ ܩܐ ܝܡܝܢܝܐ. ܫܡܗܬܐ ܕܝܗ ܡܫܪܚ ܡܝܡܝܢܝܐ ܩܐ ܣܡܠܝܐ، ܝܥܢܝ ܡܫܪܚ ܡܢ ܐܢܝܘܢ ܩܐ ܟܬܝܘܢ. ܐܚܢܢ ܫܩܝܠܚ ܠܗ ܐܢܝܘܢ ܡܘ ܡܙܝܕܚ ܐܠܗ ܕܝܗ؟ ED. ܟܬܝܘܢ ܐܝܟ ܕܝܠܗ ܡܨܠܚ ܠܗ. ܕܐܬܢ ܗܪ ܐܢܐ ܬܪܝ ܛܘܦܣ̈ܐ ܡܨܢ ܫܡܗܚ ܠܗ ܐܠܢ ܝܠܗ ܡܘ ܝܠܗ طلاب؟ ܝܠܗ NaCl. ܙܘ NaCl. ܘܐܚܪܢܐ ܡܐ ܝܠܗ؟ Al2O3. ܐܝܡܢ ܐܬܢ ܒܬܪ ܫܡܗܬܐ ܕܡܪܟܒܐ ܐܝܘܢܝܐ ܬܪܝܢܝܐ ܒܬܪ ܩܢܘܢܐ ܕܝܗ، ܕܐܟܝ ܒܫܡܗܢ ܠܗ؟ ܒܐܗܐ ܐܘܪܚܐ. ܡܘ ܡܫܪܚ؟ ܡܫܪܚ ܫܡܐ ܕܐܢܝܘܢ. ܐܢܝܘܢ ܕܝܢ ܡܘ ܝܠܗ؟ ܐܚܢܢ ܡܘ ܐܡܪܢ؟ ܡܫܪܚ ܡܢ ܝܡܝܢܝܐ ܩܐ ܫܡܗܬܐ. ܒܣ ܩܐ ܟܬܒܬܐ ܕܡܪܟܒܐ ܐܝܘܢܝܐ ܡܫܪܚ ܡܢ ܣܡܠܝܐ ܠܝܡܝܢܝܐ، ܐܠܐ ܩܐ ܫܡܗܬܐ ܕܝܗ ܡܫܪܚ ܡܢ ܝܡܝܢܝܐ ܠܣܡܠܝܐ. ܡܘ ܝܠܗ ܐܢܝܘܢ ܕܝܗ؟ ܐܢܝܘܢ ܕܝܗ ܝܠܗ ܟܠܘܪ. ܠܐ ܝܠܗ؟ ܕܐܬܢ ܟܬܒܢ، ܠܐ ܝܠܗ ܕܥܝ ܕܟܬܒܢ ܐܢܝܘܢ. ܠܐ ܝܠܗ؟ ܗܪ ܟܬܒܢ ܟܠܘܪ. ܐܚܢܢ ܝܬܚ ܒܘ ܐܢܝܘܢ ܡܘ ܟܐ ܡܙܝܕܚ؟ ܐܝܬܠܢ قاعدة ܩܐ ܫܡܗܬܐ ܕܐܝܘܢ̈ܐ ܓܠܘܙ̈ܐ ܐܘ ܐܝܘܢ̈ܐ ܚܕܢܝܐ ܕܢܬܪܐ ܐܝܡܢ ܗܘܝ ܓܠܘܙ̈ܐ. ܡܘ ܡܦܠܚܚ؟ ED. ܡܘ ܒܫܪܐ؟ ܟܠܘܪ ED ܦܝܫ ܡܐ؟ ܟܠܘܪܝܕ. ܐܘ ܒܟܬܒܚ ܠܗ ܒܚܕ ܓܘܢܐ ܐܚܪܢܐ ܒܘܫ ܬܘ ܡܒܝܢܐ. ܟܠܘܪ زائد ܡܘ؟ ED ܦܝܫܐ ܡܐ؟ ܟܠܘܪܝܕ. ܗܪ ܫܡܐ ܕܐܢܝܘܢ ܝܬܝܪ ED، ܝܬܝܪ ܫܡܐ ܕܟܬܝܘܢ. ܟܬܝܘܢ ܡܘ ܝܠܗ؟ ܨܘܕܝܘܡ. ܐܡܪܚ ܠܗ ܡܘ ܫܡܐ ܕܝܗ ܦܝܫܐ؟ ܟܠܘܪܝܕ ܕܨܘܕܝܘܡ. ܕܝܠܗ ܡܘ؟ ܡܠܚܐ ܬܘܪܣܝܐ. ܕܐܬܢ ܫܡܗܢ ܐܘܐ طلاب، ܝܠܗ نفس ܬܚܡܢܬܐ. ܐܚܢܢ ܐܝܬܠܢ ܫܡܗܬܐ ܕܡܪܟܒܐ ܐܝܘܢܝܐ. ܐܝܬܠܢ ܬܪܝܢ ܡܪ̈ܟܒܐ، ܡܪܟܒܐ ܐܝܘܢܝܐ، ܡܪܟܒܐ ܕܟܬܝܐ. ܐܗܐ ܦܨܠܐ، ܐܗܐ ܐܣܟܝܡܐ ܕܗܘ ܡܪܟܒܐ ممكن ܫܡܗܚ ܠܗ ܒܡܪܟܒܐ ܕܟܬܝܐ ܙܐ، ممكن ܫܡܗܚ ܠܗ ܒܡܘ؟ ܡܪܟܒܐ ܐܝܘܢܝܐ. ܐܬܢ ܫܡܗܚ ܠܗ ܐܝܟ ܐܣܟܝܡܐ ܐܘ ܐܘܪܚܐ ܕܡܪܟܒܐ ܐܝܘܢܝܐ، ܝܠܗ ܡܐ؟ anion ܕܝܗ ܡܘ ܝܠܗ؟ ܐܘܟܣܝܓܝܢ. ܕܟܪܝܬܘܢ ܐܡܝܪ ܗܘܐ ܠܢ ܐܝܬ ܗܘܐ ܠܢ ܚܕܟܡܐ ܐܝܟܢܝܘܬ̈ܐ ܫܢܝܙ̈ܐ ܩܐ ܫܡܗܬܐ ܕܐܢܝܘܢ̈ܐ، ܐܝܟ ܐܘܟܣܝܓܝܢ، ܢܝܬܪܘܓܝܢ، ܗܝܕܪܘܓܝܢ، ܟܒܪܝܬ، ܐܘ ܟܪܒܘܢ ܦܚܠܬܐ ܦܝܫܐ ܟܪܒܝܬ، ܟܪܒܘܢ ܦܝܫܐ ܗܪ ܗܕܟ ܟܪܒܝܬ، ܐܢܐ ܟܠܝܗܝ لازم ܗܚܫܪ ܐܠܝܗܝ. ܩܕ ܐܬܢ ܫܡܗܢ ܐܘܟܣܝܓܝܢ، OG ܡܫܝܦܢܗ ܦܝܫܐ ܐܘܟܣܝܕ. ܠܐ ܝܠܗ؟ ܦܝܫܐ ܡܘ؟ ܐܘܟܣܝܕ. ܐܝܡܢ ܕܝܠܗ anion، ܡܘ ܡܙܝܕܚ ܐܠܗ ܕܝܗ؟ ED، ܦܝܫܐ ܦܚܠܬܐ ܦܝܫ ܐܘܟܣܝܓܝܢ، ܠܐ ܝܠܗ؟ OG ܡܫܝܦܚ ܠܗ ܦܝܫ ܐܘܟܣ، ܡܐ ܡܙܝܕܚ ܐܠܗ ܕܝܗ؟ ED، ܦܝܫܐ ܐܘܟܣܝܕ، ܘܐܚܪܢܐ ܡܘ ܝܠܗ؟ ܐܠܘܡܝܢܝܘܡ. cation ܕܝܢ ܡܘ ܝܠܗ؟ ܐܠܘܡܝܢܝܘܡ. ܐܝ ܝܠܗ ܫܡܗܬܐ ܕܡܘ؟ ܕܐܗܐ ܡܪܟܒܐ. ܫܩܠ ܠܢ ܕܐܟܝ ܟܬܒܚ ܡܪܟܒܐ، ܫܩܠ ܠܢ ܕܐܟܝ ܫܡܗܚ ܠܗ ܡܪܟܒܐ. ܗܕܝܐ ܐܝܬܠܢ ܚܕܟܡܐ ܛܘܦܣ̈ܐ. ܫܘܐܠܐ ܛܘܦܣܢܝܐ ܓܘ ܟܬܒܐ ܐܝܬܠܢ طلاب، ܪܒܐ مهم ܝܠܗ، ܐܝܬܠܢ ܪܒܐ ܣܘܪܓܕܐ، ܣܘܪܓܕܐ ܕ1 1، ܣܘܪܓܕܐ ܕ2 1، ܐܘ 1 2، ܣܘܪܓܕܐ ܕܚܡܘܨܐ، ܡܢܝܢܐ ܕܐܟܣܕܬܐ، ܐܢܐ ܟܠܗ قوانين ܪܒܐ مهم ܝܠܗ، ܘܗܪ ܗܕܟ ܒܚܙܚ ܠܗ ܓܘ ܫܘܠܡܐ ܕܟܬܒܐ ܕܝܢ، ܦܐܬ 189 ܘܗܪ ܗܕܟ 190، ܐܝܬܠܢ ܟܠ ܚܕ ܒܚܕ ܒܓܢܗ ܡܨܚ ܝܠܦܚ ܠܗ، ܐܢܝ ܕܪܚܚ ܠܗ، ܠܝܬܠܢ علاج ܐܚܪܢܐ ܐܠܝܗܝ ܐܠܐ ܡܨܚ ܕܪܚܚ ܠܗ. لازم ܝܕܥܢ ܚܫܠܬܐ ܕܨܘܕܝܘܡ ܡܘ ܝܠܗ، ܫܚܘܢܬܐ ܕܝܗ ܟܡܐ ܝܠܗ. ܐܢܐ ܠܝܬ ܐܘܪܚܐ ܐܚܪܬܐ ܫܒܘܩ ܡܢ ܦܪܡܬܐ. ܨܘܕܝܘܡ ܝܠܗ Na، ܫܚܘܢܬܐ ܕܝܗ ܝܠܗ ܣܝܘܡܬܐ 1. لازم ܗܘܚ ܐܗܐ ܐܣܟܝܡܐ. ܡܢ ܗܕܟ ܐܝܬܠܢ ܫܘܐܠܐ ܛܘܦܣܢܝܐ 1 1، ܘܠܡܢ ܟܬܒ ܚܫܠܝܬ̈ܐ ܕܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ ܬܪܨܝ ܡܢ ܐܣܚܣ̈ܐ ܕܐܬܝ ܘܚܪܬܐ ܫܡܗ ܠܗܝ. ܡܘ ܥܒܕܚ ܒܝܗܝ؟ ܫܡܗܚ ܠܗܝ. ܩܐ ܫܡܗܬܐ ܘܟܬܒܬܐ ܐܝܬܠܢ ܚܪܣܝܢ ܘܝܘܕ طلاب. ܕܐܬܢ ܚܕ ܚܕ ܟܬܒܢ ܚܪܣܝܢ، ܚܫܠܬܐ ܕܝܗ لازم ܝܕܥܢܗ ܝܠܗ Zn، ܘܝܘܕ ܝܠܗ I. ܕܐܬܢ ܡܬܢ ܫܚܘܢܝܬ̈ܐ ܪܫܐ ܕܝܗ Zn لازم ܦܪܡܢܗ، ܝܠܦܢܗ طلاب، ܠܝܬ ܚܕ علاج ܐܚܪܬܐ. ܫܚܘܢܬܐ ܕܝܗ ܝܠܗ ܟܡܐ؟ ܣܝܘܡܬܐ 2. ܘܝܘܕ ܢܦܠ ܓܘ ܝܠ̈ܐ 17 ܝܠܗ ܣܢܝܐ، ܐܝܡܢ ܕܝܠܗ ܢܦܠܐ ܓܘ ܝܠ̈ܐ 17 ܝܥܢܝ ܫܚܘܢܬܐ ܕܝܗ ܡܘ ܝܠܗ؟ ܓܠܘܙܐ 1. ܐܢܐ ܩܕܡܝܐ ܡܘܬܢܗ ܠܝ ܐܝܟ ܚܫܠܬܐ. ܚܪܣܝܢ ܐܡܘܢ Zn، ܘܝܘܕ ܐܡܘܢ I. ܩܕ ܐܢܐ ܐܬܢ ܟܬܒܢ ܡܪܬܒܢ ܡܪܟܒܐ ܕܝܝ، ܐܢܐ ܡܫܪܢ ܒܬܪ ܐܘܪܚܐ ܕܐܝܬܠܝ cation ܣܡܠܝܐ، anion ܠܝܡܝܢܝܐ. Cation ܡܘ ܝܠܗ؟ Zn. ܕܐܬܢ ܟܬܒܢܝ Zn ܣܝܘܡܐ 2 ܘanion ܓܠܘܙܐ 1. طلاب، ܐܢ ܡܬܢ ܒܠܐ ܠܐܟܐ ܫܚܘܢܬܐ ܕܝܗ، ܟܘܢܫܐ ܫܚܘܢܬܐ ܕܝܗ ܠܐ ܝܠܗ ܗܘܝܐ ܣܝܦܪ. ܐܝܡܢ ܠܐ ܗܘܝܐ ܣܝܦܪ، لازم ܐܢܐ ܡܪܬܒܢܗ ܩܐ ܓܢܝ ܩܕ ܦܝܫܐ ܣܝܦܪ. لازم ܡܘ ܥܒܕܢ؟ ܡܪܬܒܢܗ ܩܐ ܓܢܝ ܩܕ ܦܝܫܐ ܣܝܦܪ. ܕܐܟܝ ܡܪܬܒܢܗ؟ ܐܝܐ ܒܝܗܒܢܗ ܩܐ ܕܐܝܐ، ܐܘܐ ܒܝܗܒܢܗ ܩܐ ܕܐܘܐ. ܦܝܫܐ ܡܐ؟ ܦܝܫܐ Zn. ܫܚܘܢܬܐ ܕܝܗ ܗܪ ܦܝܫܐ ܐܝܟ ܓܢܗ ܕܣܝܘܡܐ 2، ܚܕ ܦܨܠܐ، ܘܗܪ ܗܕܟ I ܓܠܘܙܐ 1. ܐܝܐ ܬܪܝ ܐܬܐ ܠܐܟܐ طلاب، ܡܨܚ ܥܒܕܚ ܠܗ ܐܝܐ ܚܕ، ܐܝܐ ܬܪܝ. ܘܐܢܐ ܐܢ ܬܟܪܝܬܘܢ ܐܡܪ ܗܘܐ ܠܝ ܐܠܘܟܘܢ ܚܕ، ܟܬܒܢܗ ܠܐ ܟܬܒܢܗ ܐܝܟ ܓܢܗ ܝܠܗ. ܡܘ ܦܝܫܐ طلاب؟ ܚܙܘ، ܦܝܫܐ ܚܕ ܒܘܬ ܣܝܘܡܐ 2، ܣܝܘܡܐ 2. ܝܬܝܪ، ܬܪܝ ܒܘܬ ܓܠܘܙܐ 1، ܓܠܘܙܐ 2. ܣܝܘܡܐ 2، ܝܬܝܪ ܓܠܘܙܐ 2، ܗܘܝܐ ܝܠܗ ܣܝܦܪ. ܐܝܡܢ ܕܗܘܝܐ ܝܠܗ ܣܝܦܪ، ܦܨܠܐ ܡܪܟܒܐ ܕܝܝ ܐܝܟ ܕܝܠܗ ܡܘ ܦܝܫܐ؟ ܦܝܫܐ Zn ܚܕ، ܠܐ ܟܬܒܢܗ، I ܬܪܝ. ܐܘܐ ܝܠܗ ܡܘ؟ ܡܪܟܒܐ ܕܝܝ. ܐܘܐ ܝܠܗ ܚܫܠܬܐ ܕܡܪܟܒܐ. ܩܕ ܐܬܢ ܫܡܗܢܗ، ܐܘܪܚܐ ܕܫܡܗܬܐ ܕܝܗ ܪܒܐ ܣܢܝܐ ܝܠܗ ܡܫܪܚ ܒܗܦܟܐ ܕܝܗ. طلاب، ܡܫܪܚ ܙܘܕ ܫܚܘܢܝܬ̈ܐ ܡܫܝܦܢܗ ܡܢ ܒܬܪ ܕܝܢ ܗܘܝܐ ܝܠܗ ܟܘܢܫܐ ܫܚܘܢܝܬ̈ܐ ܣܝܦܪ، لازم ܫܚܘܢܬܐ ܫܝܦܢܗ ܫܒܩܢ ܐܚܟܝ ܬܚܬܝܐ. ܬܚܬܝܐ ܕZn ܝܠܗ ܚܕ، ܐܡܪܢ ܠܐ ܝܠܗ ܕܥܝ ܕܟܬܒܚ ܠܗ، ܘܗܪ ܗܕܟ ܝܘܕ ܝܠܗ ܬܪܝ، لازم ܟܬܒܚ ܠܗ. ܥܠܠ ܡܢ ܬܪܝ لازم ܟܬܒܚ ܠܗ. ܩܕ ܐܬܢ ܫܡܗܢܗ ܡܫܪܢ ܡܢ ܝܡܝܢܝܐ ܩܐ ܣܡܠܝܐ. ܡܘ ܝܠܗ ܝܘܕ؟ ܦܝܫܐ ܝܘܕܝܕ ܕܚܪܣܝܢ. تمام؟ ܐܝ ܐܘܪܚܐ ܕܟܬܒܬܐ ܘܗܪ ܗܕܟ ܡܘ؟ ܫܡܗܬܐ ܕܝܗ. ܡܘ ܦܝܫܐ؟ ܝܘܕ، ܡܙܝܕܚ ED ܐܠܗ ܕܝܗ ܦܝܫܐ ܝܘܕܝܕ ܕܚܪܣܝܢ. ܕܐܬܚ ܐܘ ܬܪܝ ܝܠܗ ܚܪܣܝܢ ܘܟܒܪܝܬ. ܚܪܣܝܢ ܚܕ ܒܝܢܬܐ ܐܚܪܬܐ ܫܚܘܢܬܐ ܕܝܗ ܝܠܗ ܟܡܐ طلاب؟ ܝܠܗ Z ܐܝܢ ܚܫܠܬܐ ܕܝܗ، ܘܗܪ ܗܕܟ ܟܒܪܝܬ ܝܠܗ S. ܐܝܡܢ ܐܬܢ ܡܬܢ ܒܠܐ ܐܘ ܝܠܗ ܣܝܘܡܐ ܬܪܝ، ܐܘ ܟܒܪܝܬ ܝܠܗ ܓܠܘܙܐ ܬܪܝ. ܐܢܐ لازم ܝܠܦܢܝܗܝ. ܠܝܬ ܚܕ علاج ܐܚܪܬܐ، لازم ܝܠܦܬܐ ܕܫܚܘܢܝܬ̈ܐ ܘܗܪ ܗܕܟ ܫܠܝܬ̈ܐ ܕܝܗܝ. ܕܐܬܢ ܟܬܒܢ ܟܬܐ ܝܘܢ ܠܝ ܓܘܬܐ، ܘܐܢܐ ܝܘܢ ܓܘܬܐ ܕܝܡܢ̈ܐ. ܕܐܬܢ ܡܬܢ ܫܚܘܢܬܐ ܕܝܗ ܐܘ ܝܠܗ ܣܝܘܡܐ ܬܪܝ، ܐܘ ܝܠܗ ܓܠܘܙܐ ܬܪܝ. ܐܝܡܢ ܟܘܢܫܝ ܗܘܝܐ ܝܠܗ 0، ܠܝܬ داعي ܕܡܬܢ ܡܢܝܢܐ ܬܚܬܝ ܘܥܒܕܢ ܚܕ ܡܣܥܒ ܨܘܦܐ، ܠܝܬ داعي. ܡܘ ܒܥܒܕܢ؟ ܗܪ ܓܒܠ ܡܨܠܢ Zn، S، ܘܐܬܢ ܡܫܡܗܢ ܡܢ ܣܡܠܝܐ ܝܡܝܢܝܐ ܩܐ ܣܡܠܝܐ ܟܒܪܝܕ. ܠܐ ܝܠܗ؟ ܦܝܫܐ ܟܒܪܝܬܝܕ. ܟܒܪܝܬ، ܦܝܫ ܡܐ ܡܙܝܕܚ ܠܕܝܗ؟ ܦܝܫܐ ܟܒܪܝܬܝܕ. ܘܕܡܘ؟ ܐܝܬܠܢ ܕܚܪܨܝܢ، ܟܒܪܝܬܝܕ ܐܝܕܝ ܗܫܝܪ ܗܘܚ ܕܡܘ؟ ܚܪܨܝܢ. ܐܝ ܝܠܗ ܫܡܗܬܐ ܕܝܗ. ܕܐܬܚ ܐܘ ܬܠܬܐ ܗܘܠ ܡܠܢ ܡܓܢܣܝܘܡ ܘܟܠܘܪ. Mg. ܠܐ ܝܠܗ؟ ܡܓܢܣܝܘܡ ܡܐ ܝܠܗ ܚܫܠܬܐ ܕܝܗ؟ Mg. ܘܟܠܘܪ ܡܐ ܝܠܗ ܚܫܠܬܐ ܕܝܗ؟ Cl. ܐܚܢܢ ܝܠܗ ܡܓܢܣܝܘܡ ܢܦܠ ܓܘ ܝܗܠܐ ܬܪܝ، ܝܥܢܝ ܫܚܘܢܬܐ ܕܝܗ ܝܠܗ ܟܡܐ؟ ܣܝܘܡܬܐ ܬܪܝ، ܐܢܐ ܒܝܠܦܢܝܗܝ. ܘܟܠܘܪ ܝܗܠܐ ܕ17 ܓܠܘܙܐ ܚܕ. ܛܠܐ ܒܬ ܐܬܢ ܡܫܪܢ ܟܬܐ ܝܘܢ ܣܡܠܝܐ، ܘܐܢܐ ܝܘܢ ܝܡܝܢܝܐ. ܟܬܐ ܝܘܢ ܝܠܗ ܡܘ؟ ܫܚܘܢܬܐ ܣܝܘܡܬܐ Mg، ܘܐܢܐ ܝܘܢ ܝܠܗ Cl ܓܠܘܙܐ ܚܕ. ܛܠܐ ܟܘܢܫܐ ܕܐܢܐ ܬܪܝ ܠܐ ܝܠܗ ܗܘܝܐ 0. ܐܝܡܢ ܠܐ ܝܠܗ ܗܘܝܐ 0 ܡܘ ܒܥܒܕܢ؟ ܡܫܪܢ ܐܘܐ ܚܕ ܝܢ ܩܐ ܕܐܘܐ، ܐܘܐ ܬܪܝ ܝܢ ܩܐ ܕܐܘܐ. ܦܝܫܐ ܬܪܝ ܒܠܚܘܕ ܡܢܝܢܐ ܠܐ ܫܚܘܢܬܐ. ܦܚܠܬܐ ܐܘܐ ܦܝܫ ܚܕ، ܐܘܐ ܦܝܫ ܬܪܝ. ܚܕ ܒܘܬ ܣܝܘܡܐ ܬܪܝ، ܣܝܘܡܐ ܬܪܝ. ܝܬܝܪ. ܬܪܝ ܒܘܬ ܓܠܘܙܐ ܚܕ، ܓܠܘܙܐ ܬܪܝ. ܣܝܘܡܐ ܬܪܝ ܝܬܝܪ ܓܠܘܙܐ ܬܪܝ، ܗܘܝܐ ܝܠܗ 0. ܐܝܡܢ ܕܗܘܝܐ ܝܠܗ 0، ܐܢܐ ܫܚܘܢܝܬ̈ܐ ܒܫܝܦܢ، ܒܫܒܩܢ ܐܚܟܝ ܬܚܬܝܐ. ܐܢ ܗܘܐ ܚܕ، ܠܐ ܝܠܗ داعي ܕܟܬܒܢ، ܥܠ ܡܢ ܚܕ ܐܘ ܝܬܝܪ ܡܢ ܚܕ، ܬܚܬܝܐ لازم ܟܬܒܢ. ܡܘ ܦܝܫܐ؟ ܦܝܫܐ Mg ܚܝܠܐ، ܒܫܒܩܢ ܫܚܘܢܬܐ، ܒܫܝܦܢ، ܦܝܫܐ Cl ܫܚܘܢܬܐ ܒܫܝܦܢ. ܡܘ ܐܝܬܠܝ ܬܚܬܝܐ؟ ܬܪܝ. ܦܝܫ ܫܡܐ ܕܝܡܐ؟ ܟܠܘܪܝܕ ܡܓܢܣܝܘܡ. ܕܐܬܚ ܐܠܘܡܝܢܝܘܡ ܘܢܝܬܪܘܓܝܢ. ܐܢܐ ܪܒܐ مهم ܝܠܗ طلاب. ܕܐܬܚ ܡܘ؟ ܕܐܬܚ ܐܠܘܡܝܢܝܘܡ ܘܢܝܬܪܘܓܝܢ. ܐܠܘܡܝܢܝܘܡ ܢܝܬܪܘܓܝܢ، ܐܠܘܡܝܢܝܘܡ ܝܠܗ Al ܣܝܘܡܐ ܬܠܬܐ، ܢܝܬܪܘܓܝܢ ܝܠܗ N ܓܠܘܙܐ ܬܠܬܐ طلاب. ܕܐܬܚ ܡܫܪܚ ܟܬܐ ܝܘܢ، ܡܫܪܚ ܐܢܐ ܝܘܢ. ܫܚܘܢܝܬ̈ܐ ܕܬܪܝ ܝܠܗ ܫܘܝ 0، ܐܝܡܢ ܕܝܠܗ ܫܘܝ 0 ܡܐ ܒܨܠܐ؟ AlN. ܠܐ ܝܠܗ؟ ܐܘ ܦܝܫܠܗ ܡܘ؟ ܡܪܟܒܐ ܕܝܗ. ܩܕ ܫܡܗܢ ܡܐ ܦܝܫܐ ܢܝܬܪܘܓܝܢ، ܦܝܫܐ ܢܝܬܪܝܬ. ܐܡܪܢ ܛܠܢ ܐܝܬܠܢ ܚܕܟܡܐ ܐܝܟܢܝܘܬ̈ܐ ܫܢܝܙ̈ܐ. ܐܘ ܓܝܡ ܫܝܦܚ ܠܗ. ܦܝܫܐ ܡܐ؟ ܢܝܬܪܝܬ ܐܠܘܡܝܢܝܘܡ. تمام طلاب. ܕܐܬܚ ܐܘܪܚܐ ܐܚܪܬܐ طلاب ܪܒܐ مهم ܝܠܗ، ܦܝܫܐ ܩܪܝܬܐ ܒܐܘܪܚܐ ܕܣܬܘܟ. ܛܘܟܣܐ ܕܣܬܘܟ ܠܫܡܗܬܐ. ܛܘܟܣܐ ܕܣܬܘܟ ܠܫܡܗܬܐ ܪܒܐ مهم ܝܠܗ طلاب. ܡܘ ܝܥܒܕܚ اعتماد؟ ܝܥܒܕܚ ܥܠ ܡܘ؟ ܥܠ ܪܩܡܐ ܪܗܘܡܝܐ، ܡܦܠܚܚ ܠܗ ܐܚܟܝ ܩܐ ܟܬܐ ܝܘܢ. ܪܩܡܐ ܪܗܘܡܝܐ ܡܦܠܚܚ ܠܗ ܐܚܟܝ ܩܐ ܕܐܢܝ؟ ܩܐ ܟܬܐ ܝܘܢ. ܐܝ ܫܡܗܬܐ ܕܣܬܘܟ ܡܘ ܝܠܗ فائدة ܕܝܗ؟ ܡܘ ܒܩܢܚ ܡܢ ܕܝܗ؟ ܡܗܝܪܐ ܠܢ ܩܐ ܚܕܟܡܐ ܐܣܛܘܟܣ̈ܐ ܐܘ ܚܕܟܡܐ ܟܬܐ ܝܘܢ̈ܐ ܟܐ ܫܩܠܝ ܙܘܕܐ ܡܢ ܚܕ ܫܚܘܢܬܐ. ܐܝܟ ܡܫܢܝܢܝ̈ܐ. ܐܢܐ ܐܣܛܘܟܣ̈ܐ ܕܝܠܗ ܡܫܢܝܢܝ̈ܐ ܕܝܠܗ ܡܢ ܝܗܠ ܬܠܬܐ ܗܠ 12، ܟܐ ܫܩܠܝ ܙܘܕܐ ܡܢ ܚܕ ܫܚܘܢܬܐ. ܟܕ ܛܘܦܣܐ ܦܪܙܠܐ ܫܩܠ ܣܝܘܡܐ ܬܪܝ ܘܟܡܐ؟ ܣܝܘܡܐ ܬܠܬܐ. ܢܚܫܐ، Cu، ܫܩܠ ܣܝܘܡܐ ܚܕ، ܣܝܘܡܐ ܬܪܝ. ܟܘܒܠܬ ܫܩܠ ܣܝܘܡܐ ܬܪܝ، ܣܝܘܡܐ ܬܠܬܐ. ܐܢܐ ܟܠܝܗܝ ܡܢ ܗܕܟ ܡܨܥܝܘܬܐ ܕܣܬܘܟ ܒܝܬܐ ܚܙܚ ܫܚܘܢܬܐ ܕܐܢܐ ܐܣܛܘܟܣ̈ܐ ܟܡܐ ܒܬ ܗܘܝܐ. ܡܢ ܗܕܟ ܕܐܟܝ ܡܦܠܚܚ ܟܕ ܛܘܦܣܐ ܐܝܬܠܢ ܦܪܙܠܐ Fe ܣܝܘܡܐ ܬܪܝ، ܩܕ ܟܬܒܢ ܚܫܠܬܐ ܕܝܗ ܡܐ ܒܟܬܒܢ؟ ܟܬܒܢ ܦܪܙܠܐ، ܒܕܪܢ ܬܪܝ ܪܩܡܐ ܪܗܘܡܝܐ ܓܘ ܩܘܫܬܐ ܕܝܗ. ܕܪܢ ܟܡܐ؟ ܬܪܝ ܪܩܡܐ ܪܗܘܡܝܐ ܓܘ ܩܘܫܬܐ ܕܝܗ. ܟܕ ܛܘܦܣܐ ܗܪ ܗܕܟ ܐܝܬܠܝ ܦܪܙܠܐ Fe ܣܝܘܡܐ ܬܠܬܐ، ܡܘ ܟܬܒܢ؟ ܦܪܙܠܐ، ܕܪܢ ܬܠܬܐ ܪܩܡܐ ܪܗܘܡܝܐ ܓܘ ܡܘ؟ ܓܘ ܩܘܫܬܐ ܕܝܗ. ܕܐܬܚ ܫܩܠܢ ܚܕ ܬܪܝ ܛܘܦܣ̈ܐ ܥܠ ܫܡܗܬܐ ܕܣܬܘܟ. ܗܘܠ ܡܢ ܟܬܘܒ ܚܫܠܬܐ ܘܫܡܐ ܠܡܪܟܒܐ ܕܬܪܣܝ ܡܢ ܐܝܘܢ ܕܒܐܬܝܐ. طلاب، ܟܪܘܡ ܘܦܠܘܪ نفس ܬܚܡܢܬܐ. ܒܬ ܐܬܢ ܟܬܐ ܝܘܢ ܠܣܡܠܝܐ ܘܐܢܐ ܝܘܢ ܠܝܡܝܢܝܐ. ܦܝܫܐ ܡܐ؟ ܦܝܫܐ CrF ܬܠܬܐ. ܣܒܒ ܟܘܢܫܐ ܝܠܗ ܦܝܫܐ 0. ܐܝܡܢ ܐܬܢ ܫܡܗܢ ܡܘ ܒܟܬܒܢ؟ ܟܬܒܢ ܦܠܘܪܝܕ ܟܪܘܡ ܒܣ ܟܪܘܡ ܟܡܐ ܝܠܗ ܠܒܬܪ ܣܬܘܟ؟ ܬܠܝܬܐ، ܝܥܢܝ ܬܠܬܐ ܚܛ̈ܐ. ܪ̈ܩܡܐ ܪ̈ܘܡܝܐ ܡܦܠܚܚ. ܟܡܐ ܚܛ̈ܐ؟ ܬܠܬܐ ܚܛ̈ܐ. ܒܬ ܐܬܚ ܠܐܘܐ طلاب، ܐܢ ܐܝܬܠܢ ܒܠܐ ܠܐܘܐ ܦܪܙܠܐ ܡܫܪܚ ܡܝܡܝܢܝܐ، ܘܗܪ ܗܕܟ ܐܘܟܣܝܓܝܢ ܡܫܪܐ، ܦܚܠܬܐ، ܦܪܙܠܐ ܠܣܡܠܝܐ، ܘܐܘܟܣܝܓܝܢ ܠܝܡܝܢܝܐ. ܟܘܢܫܐ ܕܐܢܐ ܬܪܝ ܠܐ ܝܠܗ ܗܘܝܐ ܣܝܦܪ، ܡܐ ܦܝܫܐ؟ ܐܝ ܩܐ ܕܐܝܐ، ܐܝ ܩܐ ܕܐܝܐ ܦܝܫܐ Fe ܬܪܝ ܘܬܠܬܐ. ܐܘ ܝܠܗ ܟܬܒ ܠܢ ܡܘ؟ ܚܫܠܬܐ. ܩܕ ܫܡܗܚ ܠܗ ܒܐܡ ܟܬܒܚ ܡܘ؟ ܐܘܟܣܝܕ ܦܪܙܠܐ. ܩܕ ܡܦܠܚܚ ܪ̈ܩܡܐ ܪ̈ܘܡܝܐ ܠܙܡ ܦܬܚܚ ܠܢ ܚܕ ܩܘܫܬܐ. ܐܘ ܦܪܙܠܐ ܠܐ ܫܩܠܢ ܐܝܐ ܬܪܝ، ܗܫܝܪ ܗܘܚ. ܫܩܠܚ ܫܚܘܢܬܐ ܕܝܗ، ܫܚܘܢܬܐ ܕܝܗ ܟܡܐ ܝܠܗ؟ ܬܠܬܐ، ܝܥܢܝ ܐܝܬܠܗ ܬܠܬܐ ܪ̈ܩܡܐ ܪ̈ܘܡܝܐ. ܐܢܐ ܐܝܬܠܢ ܪܒܐ ܛܘܦܣ̈ܐ ܐܚܪ̈ܢܐ ܡܨܚ ܡܝܬܚ ܐܠܗ ܕܝܗ ܘܡܨܝܬܘܢ ܕܪܣܝܬܘܢ ܠܗ ܓܘ ܫܘܐܠ̈ܐ ܛܘܦܣܢܝ̈ܐ ܐܝܬܠܢ ܪܒܐ، ܘܗܪ ܗܕܟ ܕܘܪ̈ܫܐ ܫܘܪܪܝܐ ܐܝܬܠܢ ܚܕ ܬܠܬܐ ܐܪܒܥܐ ܚܡܫܐ ܕܘܪ̈ܫܐ ܫܘܪܪܝܐ، ܡܨܝܬܘܢ ܥܒܕܝܬܘܢ مراجعة ܘܦܪܡܝܬܘܢ ܠܗ. ܗܕܝܐ ܡܛܝܐ ܝܘܚ ܠܚܘܬܡܐ ܕܪܫܐ ܕܐܕܝܘܡ، ܘܒܚܝܠܐ ܕܐܠܗܐ ܡܫܪܚ ܕܪܫܐ ܕܐܬܐ ܒܫܩܠܚ ܐܝܘܢ̈ܐ ܣܓܝܐܢ̈ܐ ܕܢܬܪܐ، ܪܒܐ مهم ܝܠܗ ܘܕܐܟܝ ܫܡܗܚ ܠܗ، ܘܗܪ ܗܕܟ ܐܝܘܢ̈ܐ ܐܘ ܡܪܟܒ̈ܐ ܕܩܬܝ̈ܐ ܬܪܝܢܝ̈ܐ. ܦܘܫܘܢ ܒܫܝܢܐ.